အနန္တတကုရှင်ဖရာသခင်ဤနှုတ်ကပတ်တော်များကိုဖျက်ယွပြခြင်းများဤစာညွန့်ပါ ဖောက်ပြန်ပျက်စီးနေသောလူသားမျိုးတွေသည်လူစာတိခံဖရာသခင်၏ကယ်တင်ခြင်းကိုသာ၍လိုအပ်သည်အမှုနှင့်ဆက်လျင်း၍ပြောဆိုပါကလူစာတိတည်းရှိဖရာသခင်၏အမှုသည်အရေးပါဆုံးဖြစ်ပြီးအမှုကိုနောက်ဆုံးအဆုံးသတ်ပေးသူမှာလူစာတိခံဖရာသခင်ဖြစ်ကဝိညာဉ်တော်မဟုတ်ပေဖရာသခင်သည် မတိလိုက်သည့်အချိန်ချို့တွင်ကဘာမြေပေါ်သို့ကြွားကောင်းကြွားလာနိုင်ပြီးလူသားထံပေါ်ထွန်းကပြီးနောက်မြည်သူကိုမြအလွတ်မပေးဘဲတယောက်ပြီးတယောက်ကိုစစ်ဆေးလျက်လူသားမျိုးနွယ်တရက်လုံးကိုကိုယ်တိုင်ကိုကြတရားစီရင်မည်ဟုအချို့ကယုံကြည်ကြသည်ဤနည်းဖြင့်တွေးထင်သူတို့သည်လူစာတိခံယူခြင်းအမှုဤအစဉ်ကိုမတိကြပေဖရာသခင်သည် လူကိုတယောက်ပြီးတယောက်တရားမစီရင်တကယ်တော့တယောက်ပြီးတယောက်မစစ်ဆေးပေထို့သောပြုခြင်းသည်တရားစီရင်ခြင်းအမှုဖြစ်မည်မဟုတ်ပေလူသားမျိုးနွယ်အလုံးဤဖောက်ပြန်ပျက်စီးမှုသည်အတူတူဖြစ်သည်မဟုတ်လောတရားစီရင်ခြင်းခံရသည်မှာလူသားမျိုးနွယ်ဤဖောက်ပြန်ပျက်စီးသောအနှစ်သာရ စာတန်ဤဖောက်ပြန်ပျက်စီးစေခြင်းခံရသည့်လူသားဤအနှစ်သာရနှင့်လူသားဤအဖြစ်အလုံးတို့ဖြစ်သည်ဖရာသခင်သည်လူသားဤအသေးအဖွဲဖြစ်ပြီးအရေးမပါသောအမှားတို့ကိုတရားမစီရင်မီတရားစီရင်ခြင်းအမှုသည်ကိုစားပြုသောအရာဖြစ်ပြီးအထူးသဖြင့်လူတဦးတယောက်အတွက်ဆောင်ရွက်ခြင်းမဟုတ်ပေထို့ထက်ယင်းသည်လူသားမျိုးနွယ်တရက်လုံးနှင့်ဆိုင်သည် တရားစီရင်ခြင်းကိုကိုစားပြုရန်အလိုငါလူတစုကတရားစီရင်ခြင်းခံရသည့်အမှုဖြစ်သည်လူတစုအပေါ်၌မိမိအမှုကိုကိုယ်တိုင်ကိုကြဆောင်ရွက်ခြင်းအပြင်လူစာတိဖြင့်ဖရာသခင်သည်လူသားတစ်မျိုးနွယ်လုံး၏အမှုကိုကိုစားပြုရန်သူ၏အမှုကိုအသုံးပြုသည်ထို့နောက်တွင်ယင်းသည်တပြေးပြေးပြန့်နှံ့လေသည်ဤသည်မှာတရားစီရင်ခြင်းအမှုပြုသည့်ပုံလဲဖြစ်သည် ဖရာသခင်သည်လူတစ်မျိုးသို့မဟုတ်လူတစုကိုတရားစီရင်သည်မဟုတ်ပေလူသားမျိုးနွယ်တရက်လုံး၏မဖြောက်မတ်ခြင်းဥပမာအားဖြင့်ဖရာသခင်ကိုလူသား၏ဆန့်ကျင်မှုသို့မဟုတ်လူသား၏ဖရာသခင်အပေါ်မကြောက်ရွံ့မှုသို့မဟုတ်ဖရာသခင်၏အမှုကိုလူသား၏နှောက်ယှက်ခြင်းအစရှိသည်တို့ကိုတရားစီရင်သည်တရားစီရင်ခံရသည့်အရာမှာဖရာသခင်ကိုဆန့်ကျင်သည့်လူသားမျိုးနွယ်၏အနှစ်သာရဖြစ်ပြီး ဤအမှုသည်နောက်ဆုံးသောကာလ၏သိမ့်ပိုက်ခြင်းအမှုဖြစ်သည်လူသားကမျက်မြင်တွေ့ကြုံရသည့်လူစာတိခံဖရာသခင်၏အမှုနှင့်နှုတ်ကပတ်တော်သည်လူသားတို့အတိတ်ကာလများအတော်အတွင်းစိတ်ကူးပောက်ခဲ့သောနောက်ဆုံးသောကာလအတော်အတွင်းပလင်ဖြူကြီးရှိကတရားစီရင်ခြင်းအမှုဖြစ်သည်လူစာတိခံဖရာသခင်ကလက်တလုံးလှောက်ဆောင်လျက်ရှိသောအမှုသည်ပလင်ဖြူကြီးရှိတရားစီရင်ခြင်းအတိတ်အကျဖြစ်သည် မြတ်မောက်ခေလူစာတိခံဖရာသခင်သည်နောက်ဆုံးသောကာလအတွင်းတွင်လူသားမျိုးနွယ်တရက်လုံးကိုတရားစီရင်ဆုံးဖြတ်သည့်ဖရာသခင်ဖြစ်သည်ဤစာတိခန္ဓာနှင့်သူ၏အမှုသူ၏နှုတ်ကပတ်တော်နှင့်သူ၏စိတ်တော်ထားတစ်ခုလုံးတို့သည်ဖရာသခင်၏အလုံးစုံဖြစ်သည်သူအမှု၏နယ်ပယ်သည်ကန့်သက်ချက်ရှိပြီးစကြဝဠာတစ်ခုလုံးတိုက်ရိုက်ပါဝင်ခြင်းမရှိတော့လေတရားစီရင်ခြင်းအမှု၏အနှစ်သာရမှာ လူသားမျိုးနွယ်တရက်လုံးကိုတိုက်ရိုက်တရားစီရင်ခြင်းဖြစ်သည်တရုတ်နိုင်ငံမှရွေးချယ်ခံရသောလူတို့အတွက်သာမဟုတ်တကယ်သို့လူအရေအတွက်အနည်းငယ်အတွက်လည်းမဟုတ်ပေလူစာတိ၌ဖရာသခင်၏အမှုအတော်အတွင်းတွင်ဤအမှု၏နယ်ပယ်သည်စကြဝဠာတစ်ခွင်လုံးမပါဝင်တော့လေစကြဝဠာတစ်ခွင်လုံး၏အမှုကိုကိုစားပြုပြီးသူ၏စာတိခန္ဓာနှင့်ဆိုင်သည့်အမှုနယ်ပယ်အတွင်းရှိအမှုကိုသူအဆုံးသတ်ပြီးသည့်နောက်တွင် ယေရှု၏ဧဝံဂေလိတရားသည်သူ၏ရှင်ပြန်ထမြောက်ခြင်းနှင့်တက်ကြွခြင်းနောက်တွင်စကြဝဠာအနှံပြန့်နှံ့သွားသည့်ဤသူသည်ဤအမှုကိုစကြဝဠာတစ်ခွင်လုံးသို့ချက်ချင်းတိုးချဲ့လိမ့်မည်ဝိညာဉ်တော်၏အမှုဖြစ်စေလူစာတိ၏အမှုဖြစ်စေယင်းသည်ကန့်သက်ထားသောနေပယ်တစ်ခုအတွင်ဆောင်ရွက်သောအမှုဖြစ်သည်သို့သောယင်းအမှုသည်
सचावला टखुन लौई अमु गो गोसा पिउबेदी नाउ सोंदो काला अट्विन ट्वें फया तखिन दी तुई लुसा दी खान पिंगो लक्षणा फिए पो ठुन जिन आ फिए तुई अमु गो साउ यत पी लुसा दी नाइ शी दी फया तखिन दी फ्यु दो पलिन जी शे ट्वें लुदा गो तिया सियेन दी फया तखिन फिए दी तु दी विञ्ञेन नो फिए से लुसा दी फिए से तिया सियेन दी अमु गो प्यु दु दी नाउ सोंदो काला अट्विन लुदा म्यो न्वे गो तिया सियेन दी फया तखिन फिए दी इयागो तुई अमु उपो अछे खन युए तमत था चिन फिए पी तुई अपिए मन तदन तो महौ अछा दो अचांग खन अछो ने अनी तमत था चिन महौ पे लुदा दी ई नौक बत्तो म्या ने पत्तत दी अयु असा म्या तो था दो ले लुसा दी खन फया तखिन ई लुदा म्यो न्वे तये लोंग गो तिया सियेन चिन ने तैं बाई चिन अमन तिया गो मी दु म्या मञिन नाइ बे यिन ने तत सान युए लुदा गा मी दो ट्वे ठिन दी फिए से अमन तिया म्या दी नाउ सोंग नाइ अमन तिया म्या दा फिए दी मी दु गा म्या अमु गो फया तखिन गा लौ सोंग दो ले लुसा दी दी फया तखिन म हौ हु म ब्यो नाइ बे ई अमु गो लुसा दी नाइ शी दी फया तखिन म ल्वे युए मी दु म्या म लौ सोंग नाइ दी अट्वा ई दी मा अदैबे म शी दो सगा फिए दी ई अमु दी ती सी नेन बी फिए दी अट्वा ई अमु नाउ ट्वें फया तखिन ई लुदा गो तिया सियेन चिन अमु दी दुतिया अचैन पो ठ्वत ला लै मी म हौ बे तु ई दुतिया अचैन लुसा दी खान यु चिन नाइ फया तखिन दी अलों सोंग दो सीमन खान क्वे चिन अमु आ लों गो असों तत नेन मी फिए खा फया तखिन ई अमु ने साइन दी जदौथ असिन शी लै मी म हौ बे तिया सियेन चिन गो खान या दु मा लुदा जाति खाना शी बी फौ ब्यान प्यसी बी फिए दो लुदा फिए खा दाइयाइ तिया सियेन चिन खान या दी दु मा सारण ई विञ्ञेन म हौ दो चाउ तिया सियेन चिन अमु गो विञ्ञेन ये या लोक नाइ साउ यत दी म हौ बे लुदा अले ट्विन लौ साउ चिन फिए बे दी लुदा ई जाति बगरी फौ ब्यान प्यसी चिन गो तिया सियेन चिन अमु अट्वा लु जाति नाइ शी दी फया तखिन था मी दु म्या ता युए म तिन दो तगे दो ता युए ये अछे म प्ये मी बे अके युए तिया सियेन मु गो फया तखिन ई विञ्ञेन नो गा दाइयाइ साउ यत खे मी सो बा गा अलों सों छोंग गों मी मी म हौ बे ठो अप्यें लुदा दी पों कान प्य मा युए म या नाइ दो फया तखिन ई सैत तबो था गो ता युए शिन लिन स्वा शु म्यन नाइ यान म सो था ने विञ्ञेन नो दी लुदा थान म्यन न छिन साइ म ला नाइ दी अट्वा ठो दो दो अमु गो लुदा अनि फ्ये लखान यान खत खे मी फ्ये पी ई या जाओ अचो तया मु म्या गो छ छिन या शी मी म हौ बे लुसा ती नाइ शी दी फया तखिन दी लुदा म्यो न्वे ई फौ ब्यान प्यसी मु गो तया सियेन मा दा लिन सादान गो अपि अवा नाइ यु नाइ बे दी लुदा के तो पौमन लु तबावा गो पाइ साइ दी नी दु लुसा ती नाइ शी दी फया तखिन दी लुदा ई फ्याम मत मु म शी चिन गो दाइ याइ तया सियेन सोंग फ्यान नाइ दी ई दी मा तु ई शियेन स्वै तन शिन मु ने तु ई ता मन थ ठू चा मु ई अमत लक्षणा फित दी फया तखिन दी तमा तिया ने फ्याम मत चिन गो पाइ साइ दो चा लुदा गो तिया सियेन नाइ दी अट्वा तु दा लिन लुदा गो तिया सियेन यान ये चिन पि मी गा तिया सियेन नाइ दी अनि था रिन शी दी तमा तिया ने फ्याम मत चिन म शी दो दु रो दी अछा दु म्या गो तिया सियेन यान म तिन दो बे अके युए ई अमु गो फया तखिन ई विञ्ञेन नो गा लौ सोंग के बा गा जिन दी सादान अपो औ नाइ जिन हु अदैबे या मी म हौ बे विञ्ञेन नो दी ते म्यो म्या थ पिन गो आ फ्ये ता युए छी म्याओ छिन खान या बी फया तखिन ई विञ्ञेन नो दी पिन गो आ फ्ये तन शिन गा लु सा दी अपो औ नाइ दी अके युए विञ्ञेन नो दी ई मु गो दाइ याइ लौ सोंग के बा गा तु अनि फ्ये लु दा ई मना गन मु आ लों गो तिया सियेन नाइ जिन शी लै मी म हौ तगे दो लुदा ई म फ्याम मत मु आ लों गो ठौ फो प्या नाइ लै मी म हौ बे अचाउ मा तिया सियेन जे अमु गो लुदा ई फया तखिन ने पत्तत दी अयु अस म्या मा तसिन ले साउ यत छिन फित पी लुदा दी विञ्ञेन नो ने पत्तत युए नी दी अयु अस म्या म शी दी अट्वा फित दी ठौ जा विञ्ञेन नो दी ठौ दो दो म फ्याम मत मु गो लों वा फ्वन छ यान म सो था ने लुदा ई म फ्याम मत मु गो बे ता युए काउ स्वा ठौ फो प्या नाइ स्वा म शी बे लुसा दी खान फया तखिन दी
ตัวก็ไม่ติดต่อตัวมียาอาลงอีกยันดูผิดดีลูดายอยู่สามยานนี่ตัวก็สนใจมุมยาอาเดียสิ่งเจ้ามาเต้นพยายามเข็นดีลูดามีหน่วยอีมานาเข้ามืออาลงก็เลยหาทุกพอดีลูซาดีนายตัวมุ่ยโจดียามีดีวิญญาณอมุ่ยโจดียามีเถอะปวยติดตาเทชาลีดีทว่าลูดามีหน่วยเตรียมลงก็เดียสิ่งเจ้าอา วิญญาณก็ทายไม่สังเยเพย์เช่นดีลูซาดีแค่พยาธิเข่งอมูพเชลีดีลูซาดีนายชีดีพยาธิเข่งโอลูดาก็มีงาที่ด้วยนายดีลูซาดีนายชีดีพยาธิเข่งดีลูดาก็ลงว่าติ้งไปนายดีลูซาดีนายชีดีพยาธิเข่งเนี่ยตัวอีสัสเซียด้วยลูดาดีสั่งเจมูมานาแกมูโดยิ่งเป็นในสัมมูมาและแกมูโดอยู่สามยามาตีปีนยาโดปีเลี้ยง เงี้ยไปเจอมาเฉยๆไม่ได้ดูตัวตัวดีอีดีโรมาลูซาดีแข่งพยาธิเข่งอีมูเนสไซดีจูดียามีพี่ดีลูดาดีพยาธิเข่งอีเดียสิ่งมุกเล็กแข่งเจอมาตั้งแต่เกิดเจนเข่งยาดีพยาธิเข่งอีนู้ทว่าสกามยามาตั้งแต่ลูดาดีพยาธิเข่งก็จะพี่ดีลาดีลูดีพยาธิเข่งก็ ตัวอีสั่งจริงๆตัวจริงเลยพยาธิเข่งอีติ้งไปเชิงขยับบีพยาธิเข่งอีพิจิตรส่งมามือกูและแข่งจริงตัวจริงเลยแต่ถ้าเอาเป็นกูพยาธิเข่งเธอมาลูดาก็ยาชีไปดีอีมูอาลงดีลูซาดีนายชีดีพยาธิเข่งอีมูพิบีวิญญาณอพยตัวอีเป็นกูและขนาดนายชีดีพยาธิเข่งอีมูมาเข้าไปลูซาดีแข่งพยาธิเข่งเล่าสั่งดีมูดี จีมาส่งอโมเนอันนั้นส่งดอกอโมพิบีพยาธิเข่งอโมยเส้นตรงเส้นเนี่ยมาเย็บปลาดอกไปมามาลูซาดีเขยุจอโมยเส้นนั้นเส้นพิบีลูดายนั้นดอกเผาเปลี่ยนเป็นสีมูดีลูซาดีเขยุจอโมยเส้นนั้นเส้นพิบีอทูตพิบีน้าส่งดอกกาลาอีลูโรอปอสังเวียดีอโมดีอันลองดีอาเคเคบี ปวินเจนดีเจนโลกาลูดมิโอสีดายเย่เช่นดีเลยอตโตเดนยามเช่นเลยดีตัวอย่างเรื่องอีมูอีส่งเนี่ยอพยพน่าสามยามชีเบแมงแกนดีจูดิอาโกยาชิเลโอมีพิจิตรอีดีมาลูซาดีอมูอีจูดิอาพิบีอีจูดิอาดีวิญญาณอมูอีจูดิอาเถอะตายุ่ยสวยสาวในเบดี พยาธิเข่งอมูอีเส้นตรงเส้นโนโก้ลูซาดีนายส่งแต่มีพิบีเจโนโก้ลูซาดีแข่งพยาธิเข่งกะนี่ก้องโชยามีพิบีเอเยจีส่งเนี่ยเย่ป้าส่งอมูโก้ลูซาดีพิบีเล่าสามีลูดาอีเกตินเจงโก้ลูซาดีนายชีดีพยาธิเข่งกะกูรันกูจ้าส่งเยียามีพิบีลูซาดีนายชีดีพยาธิเข่งดีลูดาเนี่ยสนุ่ยมูมชีบงปอดีหู ลูดามีหน่วยเตรียมลงกับแข่งซาจายาดอเลยอแมนเวอีลูซาดีดีลูดามีหน่วยเตรียมลงอีกันจะมาที่ชิมูโรเน่ตัดสายเลยดีพยาธิเข่งอโมยเส้นนั่งโกลูดามีหน่วยเตรียมลงจวักกางเทปพอร์ทาเจมเชบีลูดามีหน่วยเตรียมลงโกยี่เวทาบีดีเช่นดีลูซาดีนายตุยอโมพิจดอเลยเช่นดี ลูดามีหน่วยเตรียมลงก็อุติทาเซพิจิตรดูดีลูดามีหน่วยเตรียมลงอีพยาธิเข็มพิจิแผ่นเส้นท่าโตยามยานีแผ่นเส้นท่าโตยามยานอาลงอีพยาธิเข็มพิจิตรลูซาดีนายตุยอโมดีกันแต่ท่าโตเนเปตคู่จวนเวชีบีอีโมอียิมันจะดีเลยกันแต่มูชีโตยาเลยตุยอโมก็เล่าสาวยานตุลูซาดีแค่อยู่ดีเฉยนายหน่วยดูดี อันนั้นเราโกซาพิวดอตัวอโมอีที่มันจะตะคุกโกยเฉดีอโมพิวยันตัวดีโยเชมีมาทูจ้าดอลูดะซูโกมาเยเฉเบทุกซาลูซาดีนายตัวอีอโมอุจวะโกซเลมยาพิจนายส่วนชีดีลูดะซูโกตัวอีอโมเนสัยดียิมันจะอพิเยเฉเลยดีอีลูซูโกเยเฉยาดีมาลูซาดีนายตัวอโมอีเนเบดีอาการแต่ชีดอจ้าพิบีอทูดพิ ตัวอีลูซาดีแข่งขนาดจวบเพียงเส้นท่าเจมพิคะลูซาดีนายตัวอีอโมจวบทูยุ่ยเฉท่าเจมพิดี
တို့၏အမှုနှင့်ဆိုင်သည့်အပြုခံအရာများကိုဖျားသခင်၏ရွေးချယ်ခြင်းသည်အခြေအမြင့်မရှိသည့်မဟုတ်ပေအခြေခံသဘောတရားအတိုင်းပြုခြင်းဖြစ်သည်အမှု၏ရည်မှန်းချက်သည်လူစားသည့်နိုင်ရှိသည့်ဖျားသခင်၏အမှုကိုအကျိုးပြုရမည်ဖြစ်ပြီးလူသားမျိုးနွယ်တရက်လုံးကိုကိုးစားပြုနိုင်ရမည်ဖြစ်သည်ဥပမာအားဖြင့်ကျူးလူမျိုးများသည်ယေရှု၏ကိုယ်တော်ရွေးနှုတ်ခြင်းကိုလက်ခံရတွင် လူသားမျိုးနွယ်တရက်လုံးကိုကိုးစားပြုနိုင်ခဲ့ကြပြီးတရုတ်လူမျိုးများသည်လူစားတိခံဖျားသခင်၏ကိုယ်တိုင်သိမ့်ပိုက်ခြင်းကိုလက်ခံရတွင်လူသားမျိုးနွယ်တရက်လုံးကိုကိုးစားပြုနိုင်ကြလေသည်ကျူးလူမျိုးများ၏လူသားမျိုးနွယ်တရက်လုံးကိုကိုးစားပြုခြင်းအဖို့အခြေခံအကြောင်းရင်းရှိတဲ့ကဲ့သို့ဖျားသခင်၏ကိုယ်တိုင်သိမ့်ပိုက်ခြင်းကိုလက်ခံရတွင်တရုတ်လူမျိုးများ၏လူသားမျိုးနွယ်တရက်လုံးကိုကိုးစားပြုခြင်းအ
ตาเกตอยวยนึกชิอมุแทยวยนึกชิอี้เยปามุโกมีดีอียากามะตาล้วยทุบผอมะปะตะเกตอตะยุลุမျိုးมะอะเลลุ่สั่งเลียชีดิตึ้งไปชิอมุแทตึ้งไปชิอมุอี้เซ่เซ่ติชามุเนออมเยมุโรโกมีดีอียากามะตาล้วยทุบผอมะปะเปลุ่สาติกันพยาทะคิงอมุเนนึกกะบัดดอโรดิลุเนซุตะซุโกตายีญ้วนติปงปอกดอเลอะมันล้วย อีลูเนซุอเลตูอีอหมูดีสัจจาวะละตะขวนลงอีอหมูผิดปีตูอีนกกะบัดดอดีลูดาญ้วนหน่วยตะยะลงโกยีเหวยท้าไปดีลูซาตีไนตูอีอหมูอะซงตัดโตยောက်ชิเจิงหน่วยตูนอกโตไลดอตูมะดีละกาวโนอเลตูลุ่สองแกดออหมูโกซาตินเผ่วนเล่มีลูซาตีไนพะยาทะคินอหมูอีอะกาวซงดออะยามานอกป้ายหน่วยตูอีนอกไลมะดีลูซาตีไนตูอีอหมูอาลงเนลูดาญ้วนหน่วยตะยะลงอั่วตูอีอโล ตุอิอหมู่อาลုံးเนลูดาမျိုးหน่วยตะยะลုံးอั่วตุอิอโลโกอีลั้นคยีอาลักขันดอตูโรทันตาล้วยตีจ่มั่นกันซวาเนตาล้วยไขมาซวาละเส้นก้านไหนจาโบอโลงาตุดีตีจ่มั่นกันดอนึกกะบัดดอมะเนไตต้นน้อสอหมู่มะปี้ลิงลูดาမျိုးหน่วยอั่วตุอิอโลโรโกตุอิน้าวไลตูมะทันฉั่นท้าနိုင်จินผิดดี ลูอิอเลลูซาตีไนชีติพยาธิคินอหมูดีตาพยาธิคินอีผิดชินเนลูดาโรเนอตุตกะณีถ่ายจินโนเนสายติอมันเตียโกอมันตะเกปี้หมี่ยวเลดีอีอหมูดีตาพยาธิคินอีญัตนาโกชุเมียนพยาธิคินอีอหมูโกญัตเมียนต้วยจ่มเยนเนพยาธิคินอีโกบายนึกกะบัดดอโรโกจ้าเยนผิดติลูดาอีไส้สันนาโกผีซีเปดี ลูซาตีคันพยาธิคินนี้ยีฮอวาอีจ้อเปลี่ยนตาลูดาမျိုးหน่วยทันโตปอลาตีคิดโกอะซงตัดโตส่งจินปีมะเยยาโตพยาธิคินไนลูดาမျိုးหน่วยอียงจีมุคิดโกแลนีกงฉုပ်ไปดีอะทุทะเพียงนาวซงลูซาตีคันพยาธิคินอีอหมูดีลูดาမျိုးหน่วยตะยะลงโกตาล้วยสิมันตาล้วยละตวยจะตะเกโตตาล้วยนิดตะผွယ်กาวโตคิดตะคิดแท้โตส่งจินเลยดีตูดี ပြညတ်တော်နှင့်အယူဝါဒခေတ်ကိုအဆုံးသက်သည့်ဒါမကတာ၍အရေးကြီးသည်မှာသူသည်လူသားမျိုးနွယ်ထံစစ်မှန်ပြီးပုံမှန်ဖြစ်သည့်ဖြောက်မှတ်ပြီးတန့်ရှင်းသည့်စီမံခန့်ခွဲခြင်းအစီအစဉ်နှင့်ဆိုင်သည့်အမှုကိုဖော်ထုတ်ပြီးလူသားမျိုးနွယ်၏နည်းနည်းမှုများနှင့်ခရီးပန်းနိုင်သူကိုပြသသည့်လူသားမျိုးနွယ်ကိုဖန်ဆင်းခဲ့ပြီးစီမံခန့်ခွဲခြင်းအမှုကိုအဆုံးသက်သို့ဆောင်ကျင်းတကယ်သို့နှစ်ထောင်
lowa song tak ka. Luda myo nwe tiyat long ga phaya thakin yi myet na go sha phwe lo do le. Ma sha phwe nai ga di khit go ni gung chauk di. Tu di luda myo nwe tiyat long ga sa dan go a se khan di khit go a song tat pi. Luda myo nwe tiyat long go lowa a tit phit do khit si do ta shao long u saung le di. Yi ya a long di phaya thakin yi wi nyin no go sa lu sa ti nai shi di. พยาธิคินีอหมุยะเล่ผิดติพยาธิคินีตูอี้ลูสาตีไนอหมุปิจัยนวยตูอี้นอกไลมะติชีบုံปอตโลมะชีบုံแลปอติโทอะยะมะนอกตุมะชาผุยรอตะเกดโตซันตะวาวามะตวาลาจาโดเปพี่ลิงละกาวโนติมะเยยาโดพยาธิคินีอโลโกคัมมันจินอายัตตันไลจาติพยาธิคินีลูสาติผิดตูอี้อหมุโกเผ่นเวดออะคาตวินตูนอกโตไลตุมะติ
ลูซาติเพตูลุซองบี้ดออหมู่โกบาตาเตียะมะเนกายกะนามะอาลองถันโตละเส็งกันจาเลยมีผิดผิดละคาวโนดีลูดาเมียวหน่วยเตยะลุงอีนามะซีโตตูอีนอกกะบัดดออาลองโกซัดตวยเปียวโซจาเลยมีตูอีเอวินเกลีเตียโกยาชีดอตูโรจานาเกดีอะยาอาลองดีตูอหมู่อีอำมันเตียะมะผิดเลยมีลูดากะโกไรโกจาตุ่ยเมียงกาจาติยะดออะยามะผิดเลยมีผิดผิด အမန်တရားများဖြစ်ကကောလာဟာလာများဖြစ်လိမ့်မည်မဟုတ်ပေ။ဤအချက်များသည်ဖျားသခင်ကသူ၏အမှုကိုဖြန့်ဝေနေသည့်တည်တည်များဖြစ်ပြီးရှင်တို့သည်သူ၏အမှုကိုဖြန့်ဝေရာတွင်သူအသုံးပြုသောတစားပလာများလည်းဖြစ်သည်။ဤအချက်များမတိရှိဘဲနှင့်သူ၏ဧဝံဂေလိတရားသည်နိုင်ငံအလုံးနှင့်နေရာအလုံးအနှံ့ပြန့်နှံ့မည်မဟုတ်ပေ။အမန်တရားများမရှိဘဲ လူသားဤစိတ်ကူးစိတ်တမ်းများသာရှိပါကသူသည်စကြဝဠာတစ်ခွင်လုံးကိုတင်ပိုက်ခြင်းအမှုအားမြည်သည့်အခါမျှလှုပ်ဆောင်နိုင်မည်မဟုတ်ပေလူသားအဖို့ဝိညာဉ်တော်သည်ကိုယ်ထဲမရှိတွေ့မြင်၍မရနိုင်တကယ်သို့ဝိညာဉ်တော်၏အမှုသည်လူသားအတွက်ဖျားသခင်၏အမှုနှင့်ဆိုင်သည့်တသက်အထောက်အထားသို့မဟုတ်အချက်အလက်များကိုခြံထားနိုင်စွမ်းမရှိပေလူသားသည်ဖျားသခင်၏စစ်မှန်သောမျက်နာကို မည်သည့်အခါမျှရှုမြင်ရမည်မဟုတ်ပေ။မတည်ရှိသည့်မရေရာသောဖျားသခင်ကိုသာအမြဲယုံကြည်ရပေမည်။လူသားသည်ဖျားသခင်၏မျက်နာကိုမည်သည့်အခါမျှရှုမြင်ရမည်မဟုတ်တကယ်သို့ဖျားသခင်ကကိုယ်တိုင်ကိုယ်ကျပြောဆိုသောနှုတ်ကပတ်တော်များကိုလည်းမည်သည့်အခါမျှကြားသိရမည်မဟုတ်ပေ။အဆုံးတွင်တော့လူသား၏စိတ်ကူးစိတ်တမ်းများသည်အနှစ်မဲ့က ဖျားသခင်၏မှန်ကန်သောမျက်နာကိုအစာမထိုးနိုင်ပေ။ဖျားသခင်၏ရှိရင်ဆွဲစိတ်သဘောထားနှင့်ဖျားသခင်ကိုယ်တိုင်၏အမှုကိုလူသားကတူအောင်တူ၍မရနိုင်ပေ။ကောင်းငင်မုန်ရှိမမြင်နိုင်သောဖျားသခင်နှင့်သူ၏အမှုကိုလူသားအလဲသူ၏အမှုကိုကိုယ်တိုင်ကိုယ်ကျလှုပ်ဆောင်သည်လူစာတီးခံဖျားသခင်အားဖြစ်သာကဘာမြေပေါ်သို့ဆောင်ကျဉ်နိုင်ပေသည်။ဤသည်မှာဖျားသခင်က လူသားတို့ထံပေါ်ထွန်းရန်အတွက်လူသားသည်ဖျားသခင်ကိုတွေ့မြင်ကဖျားသခင်၏မှန်ကန်သောမျက်နာကိုသိရှိလာသည့်အကောင်းဆုံးသောနည်းလမ်းဖြစ်ပြီးယင်းကိုလူစာတီးခံမဟုတ်သည့်ဖျားသခင်တပါးကစွမ်းဆောင်မရရှိနိုင်ပေ။ဤအစဉ်အထိသူ၏အမှုကိုဆောင်ရွက်ခြင်းဖြင့်ဖျားသခင်၏အမှုသည်အသင့်ဆုံးဖြစ်သောအကျိုးတရားကိုရရှိနှင့်မည်ဖြစ်ကလုံးဝအောင်မြင်မှုတစ်ခုဖြစ်ပြီးဖြစ်သည်။လူစာတီး၌ ဖျားသခင်၏ကိုယ်တိုင်အမှုသည်သူ၏အလုံးစုံသောစီမံခန့်ခွဲခြင်းအမှု၏90ရာခိုင်နှုန်းကိုပြည့်စုံစေနှင့်ပြီးဖြစ်သည်။ဤလူစာတီးသည်သူ၏အမှုအလုံးအဖို့တာ၍ကောင်းသောအစပြုခြင်းတစ်ခုနှင့်သူ၏အမှုအလုံးအတွက်အနှစ်ချုပ်တစ်ခုကိုပေးပြီးဖြစ်ခါသူ၏အမှုအလုံးကိုထုတ်ပြန်ကြေညာပြီးဖြစ်တကယ်သို့ဤအမှုအလုံးအဖို့နောက်ဆုံးမချွေးမချံအားပြည့်မှုကိုပြုလုပ်ပြီးဖြစ်သည်။ဤချိန်မှစ၍ နောက်နှင့်ဖျားသခင်အမှု၏စတုထအဆင့်ကိုလှုပ်ဆောင်ရန်နောက်ထပ်လူစာတီးခံဖျားသခင်ရှိလိမ့်မည်မဟုတ်တကယ်သို့ဖျားသခင်၏တတိယလူစာတီးခံယူခြင်းနှင့်ဆိုင်သည့်မြည်သည့်အံ့ဖွယ်ရာအမှုများလည်းလုံးဝရှိလိမ့်မည်မဟုတ်ပေ။လူစာတီးခံဖျားသခင်၏အမှုအဆင့်အသီးသည်သည်ခေတ်တစ်ခုလုံးနှင့်ဆိုင်သည့်သူ၏အမှုကိုကိုးစားပြုပြီးလူသား၏အလုပ်ကဲ့သို့ကာလတစ်ခုခုကိုကိုးစားမပြုပေ။ ထို့ကြောင့်လူစာတီး၌သူ၏အမှုသည်ခေတ်တစ်ခုလုံးကိုကိုးစားပြုပြီးလူစာတီး၌သူ၏အမှုကိုသူလုံးဆောင်သည့်ကာလကိုသာကိုးစားမပြုသည့်အတွက်ဖျားသခင်၏နောက်ဆုံးလူစာတီးခံယူခြင်းအမှု၏အဆုံးသက်သည်သူ့အမှုကလုံးဝအဆုံးသက်သို့ရောက်ရှိပြီးဖြစ်သည်ဟုမဆိုလိုပေ။ယင်းမှာဖျားသခင်သည်လူစာတီး၌ရှိနေသည့်အချိန်တော်အတွင်းတွင်ခေတ်တစ်ခေတ်လုံးနှင့်ဆိုင်သည့်သူ၏အမှုကိုပြီးစီးခြင်းသာဖြစ်ပေသည်။ ရှင်းနောက်တွင်ထိုအမှုသည်နေရာအလုံးသို့ပြည့်နှံ့သွားသည်လူစာတီးခံဖျားသခင်သည်သူ၏အမှုတော်ကိုဖြည့်ဆည်းသည့်နောက်တွင်သူ၏အနာကက်အမှုကိုသူ့နောက်လိုက်သည့်သူများထံသို့အနံ့လိမ့်မည်ဖြစ်သည်။ဤနည်းဖြင့်ခေတ်တစ်ခေတ်လုံးနှင့်ဆိုင်သည့်သူ၏အမှုကိုပြည့်စည်ခြင်းမရှိဘဲဆက်လက်ဆောင်ရွက်လိမ့်မည်။လူစာတီးခံယူခြင်း၏ခေတ်တစ်ခေတ်လုံးနှင့်ဆိုင်သည့်အမှုသည်စကြဝဠာတစ်ခွင်လုံးသို့ပြည့်
လူစာတီခံဖျားသခင်အမှုသည်ခေတ်တက်တစ်ခေတ်ကိုအစပြုပြီးသူ၏အမှုကိုဆက်လက်လှုပ်ဆောင်သူများသည်သူ၏အသုံးပြုခြင်းကိုခံရသောသူများဖြစ်သည်လူသားလှုပ်ဆောင်သောအလုပ်အလုံးသည်လူစာတီ၌ရှိသည့်ဖျားသခင်၏အမှုတော်အတွင်းတွင်ရှိပြီးဤနယ်ပယ်ကိုလွန်၍သွားနိုင်စွမ်းမရှိပေအကယ်၍လူစာတီခံဖျားသခင်သည်သူ၏အမှုကိုလှုပ်ဆောင်ရန်မကြွလာခဲ့ပါက လူသားသည်ခေဟောင်းကိုအဆုံးသတ်သို့ဆောင်ကျင်းနိုင်မည်မဟုတ်တကယ်တော့ခေတ်တက်ကိုဖွင့်လှစ်ပေးနိုင်မည်မဟုတ်ပေလူသားလှုပ်ဆောင်သောအလုပ်သည်လူအနေဖြင့်လှုပ်ဖို့ဖြစ်နိုင်သည့်သူတာဝန်၏အတိုင်းအတာအတွင်းမျှသာရှိပြီးဖျားသခင်၏အမှုကိုကိုးစားမပြုပေလူစာတီခံဖျားသခင်သာကြွကားသူလှုပ်တင်သောအမှုကိုပြီးစီးနိုင်ပြီးသူအပြင်သူကိုယ်စားမည်သူများဤအမှုကိုမလှုပ်ဆောင်နိုင်ပေဟုတ်ပေ၏ ငါပြောသောအရာသည်လူစာတီခံယူခြင်းအမှုနှင့်ဆက်လျင်း၍ဖြစ်သည်။ဤလူစာတီခံဖျားသခင်သည်ပထမဦးစွာလူသားဤအယူအဆများနှင့်မကိုက်ညီသည့်အမှုဤအစဉ်တစ်ခုကိုလှုပ်ဆောင်သည်။ရင်းနောက်တွင်လူသားဤအယူအဆများနှင့်မကိုက်ညီသည့်နောက်ထပ်အမှုကိုလှုပ်ဆောင်လေသည်။အမှုဤရည်မှန်းချက်မှာလူသားကိုသိမ့်ပိုက်ခြင်းဖြစ်သည်။တနည်းအားဖြင့်ဖျားသခင်ဤလူစာတီခံယူခြင်းသည် လူသားဤအယူအဆများနှင့်မကိုက်ညီပေထို့အပြင်သူသည်လူသားဤအယူအဆများနှင့်မကိုက်ညီသည့်ပိုး၍များသောအမှုကိုလှုပ်ဆောင်ပြီးထို့ကြောင့်လူသားသည်ဖျားသခင်နှင့်ပတ်သက်သည့်ပိုး၍ပင်စမ်းစစ်ဝေဖန်သည့်အမြင်များထွက်ပေါ်ကြလေသည်ဖျားသခင်သည်သူနှင့်ပတ်သက်သောအယူအဆများအသင်ခြေရှိသည့်လူသားအလယ်တွင်သိမ့်ပိုက်ခြင်းအမှုကိုလှုပ်ဆောင်ခြင်းသာဖြစ်သည်၎င်းတို့က သူကိုမြည်သောဆက်ဆံသည့်ဖြစ်စေသူ၏အမှုတော်ကိုသူပြီးစီးသည်နှင့်တပြိုင်နက်လူအလုံးသည်သူ၏အုပ်ဆုံးမှုကိုခံလာရကြပြီးဖြစ်လိမ့်မည်။ဤအမှု၏အမှန်တရားသည်တရုတ်လူမျိုးများအလဲတွင်ထင်ရှားသည့်တမကလူသားမျိုးနွယ်တရက်လုံးမြည်သောသိမ့်ပိုက်ခြင်းခံရမည်ကိုလည်းကိုးစားပြုပေသည်။ဤလူတို့အပေါ်စွမ်းဆောင်ရရှိသောအကျိုးတရားများသည်လူသားမျိုးနွယ်တရက်လုံးအပေါ်စွမ်းဆောင်ရရှိမည့်အကျိုးတရားများ၏ရှေ့ပြေးန
ပေါ်ကအကျိုးတရားများထက်တိုး၍ပင်တာလွန်များပြလိမ့်မည်လူစားတီ၌ဖျားသခင်အမှုသည်ကြီးစွာသောခန်းကြီးနာကြီးဖြစ်မှုမပါဝင်တကဲ့သို့မထင်ပေါ်ခြင်းဖြင့်ဖုံးလွှမ်းထားသည်လည်းမဟုတ်ပေရှင်သည်စစ်မှန်ပြီးတကယ်ဖြစ်ခါတင့်နှစ်တစ်ပေါင်းနှင့်နှစ်ဖြစ်သည့်အမှုဖြစ်သည်ရှင်သည်မြည်သူထံမြကွယ်ဝတ်မထားတကဲ့သို့မြည်သူကိုမျှလဲလှဲစားမထားပေ လူတို့တွင်မြင်သည့်အရာသည်အမှန်တကယ်ဖြစ်ခါစစ်မှန်သည့်အရာများဖြစ်ပြီးလူသားရရှိသောအရာမှာစစ်မှန်သောတမန်တရားနှင့်အတိပညာဖြစ်သည်အလုတ်ပြီးဆုံးချိန်တွင်လူသားသည်ဖျားသခင်နှင့်ပတ်သက်သောအတိပညာအသက်တစ်ခုကိုရရှိမည်ဖြစ်ပြီးအမှန်တကယ်လိုက်စားသောသူတို့သည်ဖျားသခင်နှင့်ပတ်သက်သည့်မြည်သည့်အယူဆချက်များများရှိတော်မည်မဟုတ်ပေ လူသားမျိုးနွယ်တရက်လုံးကိုသိမ့်ပိုက်ခြင်းအမှုအဖို့ဤလူစာတိဤလူစာတိဤအမှုနှင့်ဤလူစာတိဤအရာရာတိုင်းထက်သာ၍အကျိုးပြုသည့်အရာမရှိသည့်အတွက်ဤသည်မှာတရုတ်လူမျိုးတို့အပေါ်သူ့အမှုဤအကျိုးတရားများသာမဟုတ်ပေလူသားမျိုးနွယ်တရက်လုံးကိုသိမ့်ပိုက်ခြင်း၌သူ့အမှုဤအကျိုးတရားကိုလည်းကိုးစားပြုပေသည်ရှင်တို့သည်ယနေ့ဖျားသခင်ဤအမှုအဖို့အကျိုးရှိတကယ်သို့ အနာဂတ်ရှိသူ၏အမှုအဖို့အကျိုးပြုပေသည်ဤလူစာတိသည်လူသားမျိုးနွယ်တရက်လုံးကိုသိမ့်ပိုက်လိမ့်မည်ဖြစ်ပြီးလူသားမျိုးနွယ်တရက်လုံးကိုရယူလိမ့်မည်လူသားမျိုးနွယ်တရက်လုံးကယေမတစဉ်ဖျားသခင်ကိုရှုမြင်ရန်နာခံရန်နှင့်သိရှိရန်တာ၍ကောင်းသောအမှုမရှိပေလူသားလှုပ်ဆောင်သောအမှုသည်ကန့်သတ်နေပေတစ်ခုကိုသာကိုးစားပြုပြီးဖျားသခင်ကသူ၏အမှုကိုလှုပ်ဆောင်ခြင်းတွင် သူသည်လူတဦးတယောက်ကိုစကားမပြောဘဲလူသားမျိုးနွယ်တရက်လုံးနှင့်သူ၏နှုတ်ကပတ်တော်များကိုလက်ခံသောသူအလုံးအားစကားပြောလေသည်သူကျင်ညာသောအဆုံးသည်လူသားမျိုးနွယ်အလုံး၏အဆုံးသက်ဖြစ်သည်လူသားတဦးတယောက်၏အဆုံးသက်သာမဟုတ်ပေဖျားသခင်သည်မြည်သူကိုများအထူးဆက်ဆံခြင်းမပြုတကယ်သောမြည်သူကိုများမတရားမဖိနှိပ်ပေပြီးလျှင်သူသည်
लू दाम यो नो अमुप्यूबी सघा प्यो सो ले तो फे इलू साठी खेफयाद खेदी लू दाम यो नो ये लौंगो अम्यो सा लाइक खोचा नेमी फित कैदो लू दाम यो नो ये लौंगो तया सी नेमी फिखा लू दाम यो नो ये लौ तेन लियो दो नाइट खुगो सिजें बेबी फिदी फयाद खेनी तुई अमुगो तयो नाइन दा लौ सौ लिंग अमान तुदी सचा वाला खुन लौ अमुगो फेसें नेमी फिदी फयाद खेनी तुई मई मो छम्या ने सिजें म्यागो तसें जें सी म्यूमी लुदा म्यो नु तय लौ अल तुई अमु प्या नी मसाउ जाई नाइमे चेनी अलो नौ चामी महौलो चखुरें तुदी अनाग अमुगो अब्ये वा चोटें पी सी नाइदी अमु प्यू ने दुदी लु सा टी नाइ फया तखें फेदो जा तुदी अकैंत शीदो ने बे टखु ट्रेनवे अकैंत मेदो अमुगो लौ सौने भी ठो नाउ ट्रे लुदा गा लौ सौ तेन दो टावेंगो लुदा आ तु सौ से मी फेती इदी मा तु अमु छे कैंत बोटिया फेती तुदी लुदा ने अछे टखु जादा अतनाइमी खेट खु लौई अमु सौ तती इठी लुदा गो अफोम प्यू नाइमे तुदी तुई नाग अमुगो चोटे हो गई थौती मा तुदी फयाद खे फिदो जाओ फेती ठो नाउ ट्रे तुदी लुदा म्यो नो ये लौंगो तुई नौक बटो म्या फे अम्यो असा अलाइ खो छा मी फिपी लुदा म्यो नो दी तुई नौक बटो म्या ने अनी तुई तसें मी तसें फेती अमु रे दो वही जा लैम नी दो म्या लो म्या मी महौ तक दो आ लौ दी इया ने अनी लट्रे लौ सौ जा लैमी ठो जाओ अना गै ट्रे खेको फयाद खे इ नौक बटो म्या गा लंब्या लैमी फिपी उइन नो गा लंब्या लैमी महौ पे लू सा टी नाइ फयाद खे इ अमु गो लू सा टी नाइ लौ सौ या मी अके युए यो फयाद खे इ उइन नो मा ताई लौ सौ के बा गा मी दी अचोटिया म्या म्या फिठो मी महौ अके युए यो उइन नो मा लौ सौ के मी सो लिन बे अमु दी ची मा दी ये पा मु शी मी महौ तके दो नाउ सौ ने स्वय सामु शिमी महौ पे फैसे शेई अमु दी ये पामु शिमी शी सो दी ने येंगा मी दी या को सा प्यू दी मी दी या अट्व येंगो लो सां दी फया तखें अमु दी ओसा आना न्यं पिन्यारो ने पीवा चें शिमी शी सो दी ने येन दी असों सों टंबो ने ये पामु शिमी शी सो दी रोगो फैसे खें आलोंगा ती शिबो सना शी जा दी तु प्यू दो अमु दी लुदा म्यो नो ये लौ इ कै टें चें अट्वा सा रंगो अना यू चें अट्वा ने अया खै अले रे तु को रा अफो तत्ते खें चें अट्वा लौ सौ चें फेती ठो दो फे तु प्यू दो अमु दी ची स्वा दो ये पा मु शिया बे मी लुदा इ सा टी बगरी गो सा रंगा फौ प्यं प्यसी से भी फित कै दो जें दी असों सों अलों अमे म्यसी कान से भी फिखा अची चे ठी खाई निना से भी फिती फयाद खेदी लु सा टी नाइ को रंग को जा मु प्यु या दी अचे खन अचा सों अचाउ ये मा तु इ कै टें जे इ यी मन चत दी सा टी खना शी दो लु दा फित दो जा फित पी सा रन दी ले फयाद खे इ अमु को नौ शप फो लु दा इ सा टी खना को अतों प्यु दो जा फित दी सा रन ने टाइ प्वे दी अमन दगे रे लु दा को तैं पाइ छे अमु फित पी तचे ने रे लु दा दी फया तखें इ कै टें जे इ मन चले फिपे दी इनी फे लु सा टी खन फया तखें इ अमु दी मौछ लु अपे दी सा रन दी लु दा इ सा टी खना को फौ ब्यन ब्यसी से गे भी लु दा दी सा रन इ प्या यौ तखु फि लागा फया तखें गा अनाय यु या मी या तखु फि ला दी इनी फे सा रन ने टाइ प्वे विन जे ने लु दा म्यो न्वे को कै टें जे अमु दी गबा मी बो रिन फि ब्वा गा फया तखें सा रन ने टाइप वैन लुदा फिर लाया मी फिदी इदी मा असों सों लट्वे चाचे अमु फिदी फया तखें लु सा टी नाइ अमु प्यू ने चैन तु दी लु सा टी नाइ सा रन ने अमन दखे टाइप वैन ने चैन फिदी लु सा टी नाइ तु अमु प्यू चैन तु दी विन्यन लोका नाइ तु ई अमु को लौ सौ ने भी विन्यन लोका शी तु ई अमु तखु लौंगो
कबाम ये बोरें अम्म फिर से दी तेरी पाइचें कहीं आता दूधी लूडा तो गो मना गया तो लूडा पिपी अन्ना यूज़े कहीं आता दूधी तो ने जब पिपी तो सारे ये प्यायो पिका ना सोने कैटे कहीं आती तू माले लूडा पिपे दी इन्हीं पे प्याद कहीं सारे ने टके टाइपुए को टाइनाइबो तो गो मना गया टके तो ตุ๊กเกตุอเปญบันอกาโกป่ายไสทาดอลูดาอาติ้งป่ายโพเนตุ๊กเกตุอเปญบันอกาชิปีสาแดงอีอเนปิ้วหมู่โกคันยาปีผิดติลูดาโกเกเตนายันอลุงาพันเซนเจนอีอเปญบันอกาชิติลูดาตออูผิดลายันพยาทะคินอั่วตาย่วยเปนโลอะเลติตุอี้ยันตุมาลูดาผิดติตุอี้ติ้งป่ายชินคันยามีอะมาลูดาผิดปี ตุอี้เกเตนจิงโกคันยามีอะมาตุพันเซนเกดอลูดาผิดติโทจาวตุดีลูดาผิดลายามีผิดปีอีนี้ผิดตุอี้อหมูดีญาสวาตาล้วยเลกูลาดีตุดีซาแดงโกอนายูนายปีลูดาเมียวหน่วยโกติ้งป่ายไนดีโทอเปญลูดาเมียวหน่วยโกเกเตนแลเกเตนไนดีอีลูซาติดีปုံมันผิดปีสะมันดอแล ตูดีอเมียเนตูดอลูซาตีมะหุเปตูดีลูดาดาผิดติลูซาตีมะหุเปลูดาเนพยานะคุลงผิดติลูซาตีผิดติอีดีมาตูเนลูดาจากากวาชาแจผิดปิพยาทะคินอีเปงโกลักษณะเนสั่นติอะมัตตาผิดติอีโตดอลูซาตีดาตูลุ่ซองเยยียวยติอะมุโกลุ่ซองไนปิลูซาตีไนพยาทะคินอีอะมุดอโกผิดซีไนกา ลูดาอเลตุยอมุโกอเปวะปี้ซีไนดีอเกยล้วยโทโตมะหุบากาลูดาอเลตุยอมุดีอเมอเนเมบีอเปอนาสาชิมีผิดติพยาทะคินนี้สาแดงอีวิญญาณเนไตปวยเซนล้วยไนบีออนไนมุเลยะปอถั่วไนดอเลผ่องเปลี่ยนเป็ดซีดอลูดาอีสาติฮางโกมีดิอะคามะเพียเช้นล้วยมะยะไนเบพี่ลิน พยาธิคิงโกมนาแกนตะเกดตุโกสั่นจินตอตุมยาติเบดออะคามะตุอิอุโซจินคันยาติตุมยาอะมันตะเกเผ็ดมะลาไนเบโซโลติมาตุติลูดาเมียวหน่วยโกมีติอะคามะมะติ้งป่ายไนตะเกดตุลูดาเมียวหน่วยเตยะลงโกมีติอะคามะมะยาอยู่ไนเบอะเกยล้วยกะบาเมียบอชิตุอิอะมุโกเผ็ดชินล้วยมะยาไนบากาพยาธิคิงอีซีมันคั่นกวยมุติ ညီတိအခါမြအဆုံးတတ်နိုင်မည်မဟုတ်တကယ်တော့လူသားမျိုးနွယ်တရက်လုံးသည်ငြိမ်သက်ချင်းချမ်းသာတဲ့သို့ဝင်ရောက်နိုင်လိမ့်မည်မဟုတ်ပေအကယ်၍ဖျားသခင်သည်သူ၏ဖန်ဆင်းခံအလုံးနှင့်အတူငြိမ်သက်ချင်းချမ်းသာတဲ့သို့မဝင်ရောက်နိုင်ပါကထို့သောသောစီမံခန့်ခွဲခြင်းအမှုအဖို့ရလက်တစ်ခုမြည်သည့်အခါတွင်မျှရှိမည်မဟုတ်တကယ်တော့တို့ဖြစ်၍ဖျားသခင်၏ဘုံအတရေသည် ပြောက်ွယ်သွားပေလိမ့်မည်။သူဤလူစာတီသည်ဩဇာအာဏာမရှိတော့လေ။သူလုံးဆောင်သောအမှုသည်ရင်းဤအကျိုးတရားများရရှိပြီးဖြစ်လိမ့်မည်။ဤသည်မှာရှောင်လွဲမရနိုင်သောသူအမှုဤဥတီရာဖြစ်သည်။သူဤလူစာတီကဩဇာအာဏာပိုင်ဆိုင်သည်ဖြစ်စေမပိုင်ဆိုင်သည်ဖြစ်စေဖျားသခင်ကိုယ်တော်တိုင်အမှုကိုသူလုံးဆောင်နိုင်စွမ်းရှိသည်၍သူသည်ဖျားသခင်ကိုယ်တော်တိုင်ဖြစ်သည်။ อีลูซาตีดีมีเมียปုံมันผิดปีตามันผิดပါซีอีลูซาตีดีพยาธิคินผิดปีลูดาตะอูตาမဟုတ်ดีအတွက်သူသည်သူလုံးဆောင်တင်သောအမှုကိုလုံးဆောင်နိုင်လေသည်อีลูซาตีကလူမလုံးနိုင်သည့်အမှုကိုလုံးဆောင်နိုင်သည့်အကြောင်းရင်းမှာသူ၏အတွင်းမှအနှစ်သာရသည်ညီသည့်လူသားနှစ်မျှမတူသောကြောင့်ဖြစ်ပြီးလူသားကိုသူကယ်တင်နိုင်သည့်အကြောင်းရင်းမှာသူ၏ပင်ကိုလက္ခဏာသည် ညီသည့်လူသားမဆိုဤပင်ကိုလက္ခဏာနှင့်မတူ၊ကွဲပြားသောကြောင့်ဖြစ်သည်။သူသည်လူသားဖြစ်ပြီးထို့ထက်ပို၍သူသည်ဖျားသခင်ဖြစ်သောကြောင့်ပြီးလျှင်သူသည်ညီသည့်ဇာတိပဂရိရှိသည့်ညီသည့်တာမန်လူကားများမလုံဆောင်နိုင်သည့်အမှုကိုသူလုံဆောင်နိုင်သောကြောင့်ပြီးလျှင်ကမ္ဘာမြေပေါ်တွင်သူနှင့်အတူအသက်ရှင်သည့်ဖောက်ပြန်ပျက်စီးသောလူသားကိုသူကယ်တင်နိုင်သောကြောင့်ဤလူစာတီသည်လူသားမျိုးနွယ်အတွက် အလွန်အရေးကြီးလေသည်သူသည်လူသားနှင့်တထေရာတဲ့ဖြစ်တော်လဲဖျားသခင်၏ဝိညာဉ်တော်မလုံဆောင်နိုင်သောအမှုကိုသူလုံဆောင်နိုင်သည့်အတွက်
ဖျားသခင်ကိုရောတိုင်းကိုဖျားသခင်ဤဝိညာဉ်တော်ထပ်ပို့၍တည်တည်ခံနိုင်တကယ်တော့ဖျားသခင်ဤဝိညာဉ်တော်ထပ်လူသားမျိုးနွယ်ကိုအပြည့်အဝရယူနိုင်သည့်အတွက်လူစားတိခံဖျားသခင်သည်တန်မိုးရှိသည့်မြည်သည့်လူသားထက်မဆိုလူသားမျိုးနွယ်အဖို့တာ၍အရေးကြီးသည်အကျိုးဆက်အနေဖြင့်ဤလူစားတိသည်ပုံမှန်ဖြစ်ပြီးတာမှန်ဖြစ်တော်လေလူသားမျိုးနွယ်အဖို့သူဤပံ့ပိုးမှုနှင့်လူသားမျိုးနွယ်ဤတရှိခြင်းအဖို့သူ၏အရေးပါမှုသည်သူ့ကိုအလွန်တန်မိုးရှိစေပြီးဤလူစားတီ၏စစ်မှန်သောတန်မိုးနှင့်အရေးပါမှုကိုမြည်သည့်လူသားကားမျှတိုင်းတား၍မရနိုင်ပေ။ဤလူစားတီသည်စာတန်ကိုတိုက်ရိုက်မဖျက်ဆီးနိုင်တော့လေ။သူသည်လူသားကိုသိမ့်ပတ်ရနှင့်စာတန်ကိုခြေမုံးရန်ပြီးရင်သူ့အုပ်ဆိုးမှုကိုစာတန်အားအပြည့်အဝကျိုးနွန်နာခံစေရန်သူ၏အမှုကိုအသုံးပြုနိုင်လေသည်ဖျားသခင်ကစာတန်ကိုအနိုင်ယူကလူသားမျိုးနွယ်ကိုကယ်တင်နိုင်သည်မှာလူစားတီခံယူသောကြောင့်ဖြစ်သည်သူသည်စာတန်ကိုတိုက်ရိုက်မဖျက်ဆီးဘဲယင်းအစားစာတန်၏ဖောက်ပြန်ပျက်စီးစေခြင်းခံရပြီးဖြစ်သည့်လူသားမျိုးနွယ်ကိုသိမ့်ပိုက်ဖို့အမှုပြုရန်လူစားတီခံယူလေသည်ဤနည်းဖြင့်သူသည်ဖန်ဆင်းခံများအလေတွင်မိမိကိုယ်ကိုตา၍ก้าวสวาตะเตคันနိုင်ပြီဖောက်ပြန်ပျက်စီးနေသောလူသားကိုตา၍ကယ်တင်နိုင်လေသည်လူစားတိခံဖျားသခင်ဤစာတန်ကိုအနိုင်ယူခြင်းသည်ဖျားသခင်ဤဝိညာဉ်တော်ကစာတန်ကိုဓာတ်ရိုက်ဖျက်စီးသည်ထက်ตา၍ကြီးမားသောတတေကိုခံပြီးตา၍ဆွဲဆောင်မှုရှိသည်လူစားတိ၌ဖျားသခင်သည်လူသားအားဖန်ဆင်းရှင်ကိုတည်ရှိစေဖို့ตา၍ก้าวสวาကူညီနိုင်တကယ်သို့သူ၏ဖန်ဆင်းခံများအလေတွင်မိမိကိုယ်ကိုအဖို့တာ၍ကောင်းစွာတည်တည်ခံနိုင်လေသည်